ଆର୍ ବ୍ରହ୍ମ ବୈବର୍ତ୍ତ ପୁରାଣ ମା, ବ୍ୟାସ ଦେବଙ୍କ ରଚନା। ବ୍ରହ୍ମ ବୈବର୍ତ୍ତ ପୁରାଣ ମା, ବ୍ୟାସ ଦେବଙ୍କ ରଚନା। ଆର୍ ଯେଉଁ ପରି ରାଧାଙ୍କର ଜନମ ଆହେ ସନ୍ଥ ଜନ। ଶୁଣୁଥିବ ଦେଇ ମନ କନ। ଆର୍ ହେ ଗୋ ମାମୁଁ, ଶୁଣୁଥିବ ଦେଇ ମନ କନ। ମାମୁଁ ଗୋ, ବ୍ରହ୍ମ ବୈବର୍ତ୍ତ ପୁରାଣ ମା, ବ୍ୟାସ ଦେବଙ୍କ ରଚନା। ବ୍ରହ୍ମ ବୈବର୍ତ୍ତ ପୁରାଣ ମା, ବ୍ୟାସ ଦେବଙ୍କ ରଚନା। ଯେଉଁ ପରି ରାଧାଙ୍କର ଜନମ ଆହେ ସନ୍ଥ ଜନ। ଶୁଣୁଥିବ ଦେଇ ମନ କନ। ହେ ଗୋ ମାମୁଁ, ଶୁଣୁଥିବ ଦେଇ ମନ କନ। ଜେନା ଲୋ ବନି। ବୋଲେ କାଁ ହେଇଛେ ଜାନିଛ? ଆର୍ ହିମ ରାଜା ବିନ୍ଧ୍ୟ ରାଜା ଗୋ, ଦୁହେଁ କଲେ କଳି କଜିଆ ଗୋ, ଦୁହେଁ କଲେ କଳି କଜିଆ। ହିମ ରାଜା ବିନ୍ଧ୍ୟ ରାଜା ଗୋ, ଦୁହେଁ କଲେ କଳି କଜିଆ ମା, ଦୁହେଁ କଲେ କଳି କଜିଆ। ଭୀମ କହିଲା ଅନେକ ଗୋ, ଆରେ ବିନ୍ଧ୍ୟ ପୁତ୍ରିକ ଗୋ, ଆରେ ବିନ୍ଧ୍ୟ ପୁତ୍ରିକ। ମୁଖ ଦେଖିଲେ ଅଶୁଭ ଜାଣ ଆହେ ସନ୍ଥ ଜନ। ମୁଖ ଦେଖିଲେ ଅଶୁଭ ଜାଣ ଆହେ ସନ୍ଥ ଜନ। ଶୁଣୁଥିବ ଦେଇ ମନ କନ। ହଏ ଗୋ ମାମୁଁ, ଶୁଣୁଥିବ ଦେଇ ମନ କନ। ଜେନା ଲୋ ବନି, ଦିନେ କାଁ ହେଇଛେ ଜାନିଛ? ସେ ହିମ ରାଜା ବିନ୍ଧ୍ୟ ରାଜା ଦିନେ କଳି କଜିଆ କଲେ କିମ୍ବା ଝଗଡ଼ା ଲାଗଲେ ଲୋ ବନି। ତାରପରେ କାଁ ହେଇଛେ ଜାନିଛ? ସେ ହିମ ରାଜା ସେ ବିନ୍ଧ୍ୟ ରାଜାକେ ଅନେକ କଟୁ କଥା କହିଛନ୍। କାଁ ବୋଲି କହିଛନ୍ ଜାନିଛ? ଏତେ ଅପମାନ କରି କହିଛନ୍ ଯେ, ଆରେ ବିନ୍ଧ୍ୟ ରାଜା, ତୁଇ ଅପୁତ୍ରିକଟା, ତୋର ପୁତ୍ର ସନ୍ତାନ ନାଇଁ, ତୋର ମୁହଁ ଚାହିଁ କରି ଯେନ୍ ଆଡ଼େ ଗଲେ ବି କିମ୍ବା ଯାହିଁ ଗଲେ ବି ଅଶୁଭ ବୋଲି କହିଲେ। ଯେତେବେଳେ ହିମ ରାଜା ବିନ୍ଧ୍ୟ ରାଜାକେ କହିଦେଇଛନ୍, ବିନ୍ଧ୍ୟ ରାଜା ଲଜ୍ଜାରେ କେନ୍ତା କରିଛନ୍ ଜାନିଛ? ଆଗୋ ବିନ୍ଧ୍ୟ ରାଜା ଲଜ୍ଜା ପାଇ ମା ତପସ୍ୟା କରିଲେ ଯାଇ ଗୋ, ତପସ୍ୟା କରିଲେ ଯାଇ। ଯୋଗମାୟା ବର ଦେଲେ ଗୋ, ଝିଅ ପାଇବୁ ବଇଲେ ଗୋ, ଝିଅ ପାଇବୁ ବଇଲେ। ଯୋଗମାୟା ବର ଦେଲେ ଗୋ, ଝିଅ ପାଇବୁ ବଇଲେ ଗୋ, ଝିଅ ପାଇବୁ ବଇଲେ। ଦୁଇ ଗୋଟି ଭଗ୍ନୀ ହେଲୁ ଜନ୍ମ ଆହେ ସନ୍ଥ ଜନ। ଦୁଇ ଗୋଟି ଭଗ୍ନୀ ହେଲୁ ଜନ୍ମ ଆହେ ସନ୍ଥ ଜନା। ଶୁଣୁଥିବ ଦେଇ ମନ କନା, ହେ ଗୋ ମାମୁଁ, ଶୁଣୁଥିବ ଦେଇ ମନ କନା। ଜେନା ଲୋ ବନି, ଯେତେବେଲେ ଲଜ୍ଜାରେ ସେ ବିନ୍ଧ୍ୟ ରାଜା ତପସ୍ୟା କରିଛନ୍, ତାଙ୍କର ତପସ୍ୟାରେ ସେ ଯୋଗମାୟା ସନ୍ତୁଷ୍ଟ ହେଇକରି ଝିଅ ଦୁଇଟା ପାଇବୁ ବୋଲି କରି ବର ଦେଇଦେଲେ ଲୋ। ଯେତେବେଲେ ବର ଦେଇଛନ୍, ତେତେବେଲେ ଆମେ ଦୁଇଟା ଭଉଣୀ ଜନ୍ମ ହେଇଛୁ ଲୋ ବନି। କାଁ ହେଇଛେ ଜାନିଛ? ଆଗୋ ଦୁଇ ଭଉଣୀକୁ ଧରି ଗୋ, ନେଲା ସେ ପୂତନା ନାରୀ ଗୋ, ନେଲା ସେ ପୂତନା ନାରୀ। ଦୁଇ ଭଉଣୀକୁ ଧରି ଗୋ, ନେଲା ସେ ପୂତନା ନାରୀ ଗୋ, ନେଲା ସେ ପୂତନା ନାରୀ। ଯାଏ ଆକାଶ ମାର୍ଗରେ ଗୋ, ପରଶୁରାମ ଦେଖିଦେଲେ ମା, ପରଶୁରାମ ଦେଖିଦେଲେ। ଭୟେ ଛାଡ଼ିଲା ପୂତନା ଜାଣ ଆହେ ସନ୍ଥ ଜନ। ଭୟେ ଛାଡ଼ିଲା ପୂତନା ଜାଣ ଆହେ ସନ୍ଥ ଜନ। ଶୁଣୁଥିବ ଦେଇ ମନ କନା, ହଏ ଗୋ ପିଲା, ଶୁଣୁଥିବ ଦେଇ ମନ କନା। ଜେନା ଲୋ ବନି, ଯେତେବେଲେ ଆମେ ଦୁଇଟା ଭଉଣୀ ଜନ୍ମ ହେଇଛୁଁ, ଯେତେବେଲେ ଛୁଟିଆ ଛୁଟିଆ ହେଇଥିନୁ, ସେ ପୂତନା ରାକ୍ଷସୀ ଯିଏ କି କଂସର ମଲ୍ଲ ଥିଲେ, ସେ କଂସ ରାଜା ଯାହା କହୁଥିଲେ ସେ ପୂତନା ରାକ୍ଷସୀ ତାହା ମାନୁଥିଲେ। ଦିନେ କାଁ ହେଇଛେ ଜାନିଛ? ଯେତେବେଲେ ଆମେ ଦୁଇ ଭଉଣୀ ଜନ୍ମ ହେଲୁ, ଛୁଟିଆ ଛୁଟିଆ ହେଇଥିଲୁ, ସେ ପୂତନା ରାକ୍ଷସୀ ଆମକୁ ଧରି କରି ସେ ଆକାଶ ମାର୍ଗରେ ଉଡ଼ି ଉଡ଼ି ଯାଉଥିଲା। ଯେତେବେଲେ ସେ ଆକାଶ ମାର୍ଗରେ ଗଲା ବେଲକେ ବାଟରେ ପରଶୁରାମକେ ଦେଖି ଦେଇଛେ। ହଁ ଲୋ ବନି, ଯେତେବେଲେ ପରଶୁରାମକେ ଦେଖି ଦେଇଛେ, ଭୟରେ ପୂତନା ରାକ୍ଷସୀ ଆମକୁ ଦୁଇ ଭଉଣୀକେ ତଲେ ପକେଇ ଦେଇଛେ। ହେଲେ କେନେ କେନେ ପଡ଼ିନୁ ଜାନିଛ? ଆଗୋ ମୁଁ ପଡ଼ିଲି ପଦ୍ମ ବନେ ମା, ସେ ପଡ଼ିଲା ବୃନ୍ଦାବନେ ଗୋ, ସେ ପଡ଼ିଲା ବୃନ୍ଦାବନେ। ମୁଁ ପଡ଼ିଲି ପଦ୍ମ ବନେ ଗୋ, ସେ ପଡ଼ିଲା ବୃନ୍ଦାବନେ ଗୋ, ସେ ପଡ଼ିଲା ବୃନ୍ଦାବନେ। ସେ ପଦ୍ମ ବନରୁ ଜାଣ ଗୋ, ନେଲେ ବୃଷଭାନୁ ପୁଣ ଗୋ, ନେଲେ ବୃଷଭାନୁ ପୁଣ। ରାଧା ବୋଲି ଦେଲେ ମୋର ନାମ ଆହେ ସନ୍ଥ ଜନ। ରାଧା ବୋଲି ଦେଲେ ମୋର ନାମ ଆହେ ସନ୍ଥ ଜନ। ଶୁଣୁଥିବ ଦେଇ ମନ କନା, ହଏ ଗୋ ମାମୁଁ, ଶୁଣୁଥିବ ଦେଇ ମନ କନା। ପୂତନା ରାକ୍ଷସ ତଲେ ପକେଇ ଦେଇଛେ, ଯେତେବେଲେ ମୁଇଁ ପଦ୍ମ ବନରେ ପଡ଼ି ଯାଇଛେଁ। ହାୟ, ହାୟ। ସେ ବୃଷଭାନୁ ରାଜା ସେ ପଦ୍ମରୁ ମତେ ବେଟି ନେଲେ ଆର୍ ଅଧା ବୋଲି ନା ଦେଲେ। ସତେ ଲୋ। ହଁ ଲୋ, ହେଲେ ମୋର୍ ଭଉଣୀ କେନେ ପଡ଼ଲା ଜାନିଛ? କେନେ ଲୋ? ଆଗୋ ମୋର୍ ଭଉଣୀ ବୃନ୍ଦାବତୀ ଗୋ, ଗୋବର୍ଦ୍ଧନ ପାଳୁଛନ୍ତି ଗୋ, ଗୋବର୍ଦ୍ଧନ ପାଳୁଛନ୍ତି। ମୋର୍ ଭଉଣୀ ବୃନ୍ଦାବତୀ ମା ଗୋବର୍ଦ୍ଧନ ପାଳୁଛନ୍ତି ଗୋ, ଗୋବର୍ଦ୍ଧନ ପାଳୁଛନ୍ତି। ମତେ ବୃଷଭାନୁ ଦେଖି ଗୋ, ଦେଲେ ରାଧା ନାମ ବାଛି ଗୋ, ଦେଲେ ରାଧା ନାମ ବାଛି। ପଦ ଯୋଡ଼ି ଲେଖିଲେ ବିପିନ ହେ ସନ୍ଥ ଜନା। ପଦ ଯୋଡ଼ି ଲେଖିଲେ ବିପିନ ହେ ସନ୍ଥ ଜନ। ଶୁଣୁଥିବ ଦେଇ ମନ କନା, ହେ ଗୋ ମାମୁଁ, ଶୁଣୁଥିବ ଦେଇ ମନ କନା। ଜେନା ଲୋ ବନି, ମାମୁଁ ଘରକେ ତ ଆମର୍ ନାଁ ଗାଁ କହିଦେଲା। ହାୟ, ହାୟ। ଜେନା ଲୋ, ତମେ ଏନ୍ତା ମଲମଲ ହେବ ଯେ ଲୋକମାନେ ଭଲ୍ ବଲବେ? ମା ଗୋ, କାଁ ବଲବେ? ତମକୁ ଯେତେ ମନା କଲେ, ଯେତେ ମନା କଲେ ବି ସେ ମାମୁର୍ ପାଖେ କାହାଲା ଯାଉଛ ବୋଲୁଛେ। ମା ଗୋ, ଇ ଗାଁ ଲୁକେ କାଁ ବଲବେ ଜାନିଛ? କାଁ ବଲବେ? ମା ଗୋ, ଆଇଥିଲା ଗୋଟେ ଟୁକେଲଟେ ଯେ, ସେ ଅମକାର କନିଆ, ଚଲଚଲିଟା, ମଲମଲିଟା, ଦେନେ ବାଲା, ତୁନେ ବାଲା ବଲବେ ନାଇଁ କାଁ ଗୋ ମା ଗୋ? ହଲୋ ଏ, ତମକୁ ତମେ ବିହା ନାଇଁ କରବାର୍ ତାଲେ, ତମେ କେନ୍ତା କରି କାହାର ୱାଇଫ ହେଇଗଲ? ମାନେ ସେ ତାକର କନିଆ। କାହାର ଗୋ ମାମୁଁ? ସେ ତାକର, ଇ ତାକର କନିଆ। ସେ ଅପନେ ନାଇଁ କାଁ? ହଁ ଗୋ। ହେନ୍ତା ବୋଲୁଛନ୍ କାଁ ଯେ? ଏ ବନି, ତମେ ତ ଦୁନିଆର ହାଲଚାଲ ନାଇଁ ଜାନବାର୍। ଏନ୍ତା ମଲମଲି ନାଇଁ ହେବର୍। ଯେତ୍କି ମୋର୍ ଭାଇ, ମୋର୍ ବବା, ମୋର୍ କକା, ମୋର୍ ମା, ମାଉସୀ ମାନେ ବସିଛନ୍। କାଁ ବଲବେ, ମଲମଲିଟା ନାଇଁ ବଲନ୍? କାଁ ବଲବେ? ହ୍ୟାଲୋ, ତମେ ତ କିଛି ନାଇଁ ଜାନବାର୍, ଶୁନି ନାଇଁ ପାବାର୍। ମା ଗୋ, ମୁଇଁ ସବୁ ଜାନିଛେଁ। କାଣା ଜାନିଛ? ଆଗୋ ମାମୁଁ, ମୁଇଁ ସବୁ ଜାନିଛେଁ, ନାଇଁ କାଁ ଗୋ ପିଲା? ଏ ପୁତା, କାଣା କାଣା ଜାନିଛୁ? ମୁଇଁ ଅ ରୁ କ୍ଷ ତକ୍ ଜାନିଛେଁ, ଆର୍ ଏ ରୁ Z ତକ୍ ଜାନିଛେଁ। ଆର୍ ସେଟା? ସେଟା ଗଲା ଜାନିଛେଁ। କେନ୍ଟା କହ ତ? ହରେ, ତମେ କଲେଜ ନାଇଁ ଯିବାର ଆର୍ ଏତ୍କି ପାଠ ପଢଲନ? ମା ଗୋ, କେନ୍ତା କଥା କହୁଛନ୍? ଆଇଜ ତ ସ୍କ୍ରିନ୍ ସଟ୍ ମୋବାଇଲ ବାହାରି ପଡୁଛେ, କାଣା କାଣା ବୋଇଲେ କାଣା କାଣା ମାରିଦେଲେ, କାଣା କାଣା ବାହାରି ପଡୁଛେ। ମା, କାଣା କାଣା ବୋଲେ କାଣା କାଣା ଜାନିଛନ୍? ଜଲ୍ଦି ସେଟା ଦେଖସି। କାଣା ଗୋ ମାମୁଁ? ସେ WW ଯେନ୍ ମୋବାଇଲ ଭିତରେ ଯେନ୍। ସତେ? ନା, ନା ବାବୁ, ହେ ରକ୍ଷା ମାମୁଁ ଘରେ ଜାନିଛ, ହେଟା ଦେଖବା ଲାଗି ବୋଲି 4 ଦିନ ନାଇଁ ଆଇଲା ଯେ ମୁଇଁ କେତେ ନୁରି ନୁରି ଖୋଜି ଖୋଜି କାନ୍ଦିଛେ। ଜର ହେଇଯାଇଥିଲା ଏବାରି। ସତେ, ଡବଲ ଡୋଜ ନେଇଥିଲେ। ଏ ବନି, ମୋର୍ କଥା ମାନବ ବୋଲେ ତମକୁ କଥାଟେ କହେମି ନାଇଁ କାଁ ଗୋ? ମା ଗୋ, ମୁଇଁ ତୁମର କଥା ଶୁନେ ନାଇଁ, ଜାଲେ ହେବା ପଛେ କଥାଟେ କହେମି କାଁ ବୋଲଛ ବୋଲଛେ। ମା, କଥାଟେ ଫେର୍ କହେବ? ହଏ ଲୋ। ମା, କାଣା କହେବ ବୋଲୁଛେ? ହଁ ଯେ, କାଁ କହେମି ଜାନିଛ? କାଣା ଲୋ? ଏ, ଶୁନ ତ। କୁହ ତ। ତୋର ପାଖେ ଟିକେ ଆସ ବୋଲୁଛେ। ହଏ, କୁହ। ଏ, ଇ ଗାଁର ସାଙ୍ଗ ହେବାରେ ଗୁଟେ ଗଲା ଟୁକେଲ ନାଇଁ ନ ଲୋ। ସତେ? ହଏ ଲୋ। ବୋଲେ ହେତିର୍ ଆମେ କାଁ ବୋଲୁଥିଲେ ଜାନିଛ? ଏ ବନି। ହ୍ୟାଲୋ। ମା ଗୋ, ଇ ଗାଁରେ ସବୁ ଟୁକେଲ ବିହା ହେଇ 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 ଗଲେନ। ସତେ? ଆର୍ ମୁଇଁ ନ ଖାଲି ଗୁଟେ ଅଛେଁ ବୋଲୁଛେଁ। ଫଲେ, ତମେ ଆସଲା ବେଲୁ ସାଙ୍ଗ ହେଉଛ କାଁ ଯେ, ହେଉଛ କାଁ ଯେ? ମା ଗୋ, ହେଟା ଯିଏ ଯେ ଭୁଆସେ ନାଇଁ ଯାଇଥିଲେ, ହେଟା ଆଇଥିଲେ ଯେ ତାକର ସାଙ୍ଗେ ହେଟା ସାଙ୍ଗ ହଉଥିଲି। ସତେ? ଆର୍ ମତେ କେନ୍ତା ଲାଗୁଥିଲା ଜାନିଛ? ମା, କେନ୍ତା ଲାଗୁଥିଲା? ଯେତେବେଳେ ତାକର ଘର ଲୋକର ସାଙ୍ଗେ ଆଉଥିଲେ ନାଇଁ କାଁ ଗୋ ରକ୍ଷା? କେନ୍ତା ଲାଗୁଥିଲେ ଜାନିଛ? ମା ଗୋ, ଏନ୍ତା କିନା ଆଉଥିଲେ। ମୁଇଁ ଦେଖିକିନା ମୋର୍ ଛାତି ଦୁଇ ଖଣ୍ଡ ହେଇଗଲା ବୋଲୁଛେ। ତାକର ଧାମରଟା ଲସ୍ ଲସ୍ କରୁଥିବା ଯେ। ରକ୍ଷା। ହାଁ? ଇ ଭାଇ ଖାଇ ଖିସା ମରୁଛେ ଗୋ ମାମୁଁ। ଆଗୋ ମାମୁଁ। ମୁଇଁ ପରା ଖିସା ମରୁଛେ। ବହୁତ ତାକର ସାଙ୍ଗର ଜୁଲି କରିଦେଲେ ମତେ ବିହା ଗଲା ନାଇଁ କରିଦେବାର କି କେନ୍ ପିଲାକେ ଲାଇନ ଗଲା ମାରବାର ଲାଗି ନାଇଁ। ମୁଇଁ ନାଇଁ କହୁଥିଲି, ଇ ବହୁଟୁରି ବିହା ହେବା ଲାଗି ଏନ୍ତା ହଉଛେ, ଦେଖି କରି ସହି ନାଇଁ ପାରବାର। ଆର୍ କେତେ ଦିନ ମାମୁଁ ଘରେ ରହିତି ଏନ୍ତା କି ନା? ହଲେ, ଆର୍ ଶୁନୁଥା ବନି ମୋର୍ କହେଲା କଥା। ନାଇଁ, ନାଇଁ ହୁଏ ନ ମୁଇଁ, ସଇଲା ନ ମୋର୍ କଥାବାର୍ତ୍ତା। ହରେ, ମୋର୍ କଥା ନାଇଁ ମାନ। ତମେ ତ ଆଇଲେ ମତେ ମାର୍ ଖୁଆବ କାଁ ବୋଲୁଛେ। ମା, ଆଗୋ ମାମୁଁ। କରିଦେବ, ମୁଇଁ ସେଟିଂଟେ ହେଇଯାତି ରହି। ଅଗୋ, ଏଟା କଥା ଖୁଜାଲା ନ, ଜଲଦି ବିହା କର, ସେ ହାତ ଖୁଜାଲା ନ। ଆର୍ ଶୁନୁଥା ବାରି ମୋର୍ କହେଲା କଥା। କିଏ ରେ? ଦେଖୁଛ, କେନ୍ତା ଟେକର ମାଇଲା ଭଳିଆ ହଉଛେ। ଆର୍ ସୁରୁବନି ମୋର୍ ଲବଙ୍ଗଲତା। ଆଗୋ ମାମୁଁ, କାଁ ହଉଛେ ବୋଲୁଛେଁ? ଏଟା ତାର ଟେଙ୍ଗନି ମାରି ସେ ଜାଗା ଦେଖିକି। ବିହା କଲେ ଯାଇକିନା ଚଲେ, ନାହେଲେ ମୁଇଁ ନାଇଁ ଜାନେ କାଁ ଗୋ ମାମୁଁ। ହଏ ଗୋ। ହଲୋ ଏ, ପହଲା ମୋର୍ କଥା ଶୁନ। ତମର ଦାଦା ଗୋଷ୍ଠରୁ ଆସଲେ, ତମକୁ ହାତରୁ ଦୁଇ ହାତ କରିଦେମୁ। ଦୁଇ ହାତ କରବ ବୋଇଲେ କେନ୍ତା ପିଲାଟେ ଖୋଜି ଦେବ ବୋଲେ? କାଁ ବୋଲ? ସେ ଗାଡ଼ି ଗୁଟେ ଦେବ ବୋଇଲେ? ମା ବାପାଜୀ ଗାଡ଼ି ଖୋଜୁଛନ୍ ଗୋ। 20 ଟଙ୍କା ଗାଡ଼ି ଦେମୁ। ହଁ, ସେ ନାଲେ ବହୁ। ହଁ। ସେ ପିଲାକେ ମୁଇଁ ଦେଖିଲି ନ ଭାଇ। ସତେ? ହଁ ଲୋ। କେନେ ଲୋ? ହ୍ୟାଲୋ, ଡେବ୍ରି କାଣ୍ଡେ ଫିର୍ ଫିର୍ ଏଟାର ଦେଖିଛେ ମୁଇଁ ଓନ୍ ପିଲାଟେ। ସେ ଚନ୍ଦା ମୁଡ଼ିଆକେ ଦେଖିଥିବୁ। ରଇଖିଆ। ଏ ବନି। ହଲେ, ହଁ। ଇଟା କାଁ ବୋଲୁଛେ, ଏଇ ଗାମଛା ପକଉ। ମା ଗୋ, ହେଟା ମୋର୍ 150 ଲାଗବେ ବୋଲୁଛେ। ସତେ? ହାୟ, ହାୟ। ଆର୍ ଶୁନୁଥା ବନି ମୋର୍ କହେଲା କଥା। ଆର୍ ଶୁନୁଥା ବନି ମୋର୍ କହେଲା କଥା। ସୁରୁ ବନି ମୋର୍ ଲବଙ୍ଗଲତା। ଆର୍ ଗେହ୍ଲେଇ ରାନୀ ମୋର୍ ଗଜମୁକୁତା। ଆର୍ ଶୁନୁଥା ବନି ମୋର୍ କହେଲା କଥା। ଶୁନୁଥା ବନି ମୋର୍ କହେଲା କଥା। ସୁରୁ ବନି ମୋର୍ ଲବଙ୍ଗଲତା। ଗେହ୍ଲେଇ ରାନୀ ମୋର୍ ଗଜମୁକୁତା। ସୁରୁ ବନି ମୋର୍ ଲବଙ୍ଗଲତା। ଗେହ୍ଲେଇ ରାନୀ ମୋର୍ ଗଜମୁକୁତା। ଜେନା ଗୋ ମାମୁଁ, ଆମର୍ ନନୀ ଛୁଆ ଦିନୁ ଏନ୍ତାଟା ବଇସରା ତାକର ମଲମଲିଟା। ଆର୍ ନାଇଁ ହେବୁ ମଲମଲି ଲୋ, ନାଇଁ ହେବୁ କଲକଲି। ନାଇଁ ହେବୁ ମଲମଲି ଲୋ, ନାଇଁ ହେବୁ କଲକଲି। କଲକଲି ହେଲେ କହେବେ ଲୋ, ମଲମଲି ହେଲେ କହେବେ ଲୋ। କାଁ ବୋଲବେ ଜାନିଛ? ଆର୍ ଅଲକ୍ଷଣୀଟା ରେ ଅଲକ୍ଷଣୀଟା, ସୁରୁ ବନି ମୋର୍ ଲବଙ୍ଗଲତା, ଗେହ୍ଲେଇ ରାନୀ ମୋର୍ ଗଜମୁକୁତା। ସୁରୁ ବନି ମୋର୍ ଲବଙ୍ଗଲତା, ଗେହ୍ଲେଇ ରାନୀ ମୋର୍ ଗଜମୁକୁତା।